Dame tu cosita. Dame tu cosita. Ay, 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 dame tu cosita. मैं न बेले कौशला माइला में कौशला माइला में एलियन एलियन कहो एलियन एलियन कहो अरे स्वामी गृहवासी मो आसले हाथ थरिबो मुंड थरिबो बेक थरिबो बाळ भी थरिबो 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 Dame tu cosita. Dame tu cosita. Ay, dame tu cosita. Dame tu cosita. Ay, dame tu cosita. तू ये ले ना शुक्ला इंदो तू कोई रहू स्वर्ग स्वर्ग पर दीटा स्वर्ग पाठे मंगल ग्रह आसीची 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 ए टीके फिल्म रे तो अमेरिका आइला किछि पिनी नबे से जोडी क्या होई खाली ए पोशाक बोलू पाइलु पोशाक बोगाई सेठी कोन करू आमे ग्रह चाष करो तमे जदी मरते रे बाईगण आलू मुळा चाष करो तमे सेमती ग्रह चाष करो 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 रा चिड़े को करू ए सेठी कोन खाली माया का सब भैया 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 इंग्लिश में को भैया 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 तू या बोलू ना तो इंग्लिश मत बोलता समझ सेठी को माने सब कास करत Dame tu cosita. Dame tu cosita. Ay, सेठी उर्वशी परी मेनका माने ग्रह चाष करंती हमर ग्रह मुळा बाईगण परे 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 ए सेठी को इन्फॉर्मेशन लागी थी भैया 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 तू या बोलू ना तो কথা মতো बोलता समझ এটা মুডিয়া পড়বি তু ইংলিশ কর এই মতে দিয়ে নেই জানি मोड़ी के दो साजी नो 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 dame tu cosita. Dame tu cosita. सेठी के मरते नारी जीवन से तमे एक रही पलंग सेवा करी बा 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 ଆମର ପଲଙ୍ଗ ସେ ବାସ କରିନି ନା ଏଇଠି ବେ ତମେ ଏରିଆ ନ ହୋ କି ଶୁଖିଲା ହେଣ୍ଡ ହୋ 15 ବର୍ଷ ହେଲାଣି ମାଇକେ ନା ମରି ଯାଇଛି ବୁଢା ଯୋଉ ପରିସ୍ଥିତିରେ ଚତୁର୍ମାସ ଯିବାରୁ ଆଉ 15 ମିନିଟ ଲେଟ୍ କରି ଆସିବାଇଲ ରେ Dame tu cosita. Dame tu cosita. Ay, dame tu cosita. मिस गली गुलगुलीଙ୍କର ଗ୍ରହ ଦୋଷ ଥିଲା ଜଣେ ବିଶିଷ୍ଟ ଦୋଷୀ ସବିଶାରଦ ତାଙ୍କ ଜାତକ ଦେଖି କହିଥିଲେ ବିବାହର 9 ମାସରେ ମିସ୍ ଗଲିଙ୍କର ସ୍ୱାମୀ ମରିବେ ସେ ବିଧବା ହେବେ ଦେଖୁଛୁ ମୋର ଜ୍ୟୋତିଷ ବାବଦରେ କେତେ ଗଭୀର ଜ୍ଞାନ ଏଣ୍ଡୁଅ ବି କହିଲାଣି Dame tu cosita. Dame tu cosita. ତୁମେ ପ୍ରତିକାର କରି 9 ମାସକୁ କାଟି 4 ଦିନକୁ କମେଇ ଦେଇଥିଲ ହଉ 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 ବେଟା ହଁ ବେ ତୁ ଏକା ଏମିତି ଚାଲିଛୁ ନା ତମ ଅଂଶ କହୁଛ ଏମିତି ସମସ୍ତେ ଚାଲୁଛୁ भैया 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 ମୁଁ ତତେ ମୁଣ୍ଡିଆ ପଡୁଛି ଇଂଲିଶ କହ ତୁ କହୁଛୁ ୟା ମତେ ଶୁଭୁଛି ବେଟା ଦିବ୍ୟ ଶକ୍ତି ବଳରେ ମୁଁ କାଟି କୁଟି ତାକୁ 4 ଦିନକୁ ଫେରେଇ ଦେଇଥିଲି Dame tu cosita. Dame tu cosita. ତୁମେ କହିଥିଲ ବିବାହର 4 ଦିନ ଚତୁର୍ଥୀ କଲେ ପୁରୁଷ ମରିବ ହଁ କହିଲି ଗ୍ରହ ଶାନ୍ତି ହବ ତୁମେ ଗ୍ରହକୁ ଡାକିଛ ମିସ୍ ଗଲି କୁହ ତମ ସହିତ କିଏ ଚତୁର୍ଥୀ କରିଛନ୍ତି ମୁଁ ଆଜି ତାଙ୍କୁ ମଙ୍ଗଳ ଗ୍ରହକୁ ରି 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 ए समुद्र में करचंदी रे जा ମୁଁ ଭୁଲ କରିନାହିଁ ମୋର ପଲଙ୍ଗ ସେବା ଅଧା ଅଛି ଭୁଲ ସରିଲା ପରେ ମୁଁ ଚିନ୍ତା କରିବି ଯିବି କି ନାହିଁ ସେଠି ଯାଇ କ'ଣ ବାଣ ବେପାର କରିବି ମୁଁ କାହିଁକି ସେଠିକି ଯିବି ତମେ ଯାଇ ଉର୍ବଶୀ ପରିମାନଙ୍କର ଜାତକ ଦେଖିବ ଝୁକିଲା ଏଣ୍ଡୁ ମୋ କଥା ଟିକେ ଶୁଣୁ ମୋର ଇଏ ଜାତକ ଦେଖା ସରିନି ଆଉ ଅଧଘଣ୍ଟା ପରେ ନା ମୁଁ ଆଜି ତମକୁ ମଙ୍ଗଳ ଗ୍ରହକୁ ନେବି କମ୍ Dame tu cosita. Dame tu cosita. କ'ଣ
କ୍ରିକେଟ ଯେମିତି ପ୍ଲେଟ୍ ଦେଇ ତାକୁ ରିଭୁଟା ଦିଏ ତୁ ତୋର ସେମିତି ସାଡ଼େ ନେଇକି ରିଭୁ ମୋ ପଲଙ୍କ ସେବା ସରୁ ନା ମୁଁ ଆଜି ତମକୁ ମାମଲା ରଖିଲେ Dame tu cosita, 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 ପରିସ୍ଥିତି dame tu cosita. ଇଏ ଖାଲି ରହୁନି ଗୋଟେ ଥାଳିଆ ବତା ପଡ଼ିଲା ପଛୁଟୁ ଦେଇ କାଟି ଗୋଟେ କାଢିଦେବା ଆଉ ହବନି ଏମିତି ହୁଏ ବାପା ଶୁଣ Dame tu cosita.